ଜୁହାର, ମୁଇଁ ଲିଲି ପଟେଲ। ଆପଣମାନଙ୍କୁ ସ୍ୱାଗତ କରୁଛୁଁ ଆମର ନିଆରା କାର୍ଯ୍ୟକ୍ରମ ଉଦିଆଁ ତରାକେ। ଉଦିଆଁ ତରା, ରାଇଜିଂ ଷ୍ଟାର, ମାଟିର୍ ମହକ। ଆଜି ଆମର ସାଙ୍ଗେ ଏନ୍ତା ଜଣେ ରାଇଜିଂ ଷ୍ଟାର ଅଛନ୍, ଯାହାକୁ କି ଆପଣମାନେ ଆଗରୁ ବି ଆମର ପ୍ରୋଗ୍ରାମରେ ଦେଖି ସାରିଛନ୍। ସେ ହେଉଛନ୍ ନିଶା ଦାସ, ଯିଏ କି ବଢ଼ିଆ ଡ୍ୟାନ୍ସ କରସନ୍, ବଢ଼ିଆ ଆର୍ଟ କରସନ୍, ବହୁତ ବଢ଼ିଆ ରଙ୍ଗୋଲି ଝୋଟି ବି କରସନ୍, ବହୁତ ବଢ଼ିଆ ଜଣେ ମେଧାବୀ ଛାତ୍ରୀ ବି। ଆଜି ତାଙ୍କୁ ଆମର କାର୍ଯ୍ୟକ୍ରମକେ ପାଇକି ଆମେ ଗର୍ବିତ ହେ। ଆମର କାର୍ଯ୍ୟକ୍ରମକେ ସ୍ୱାଗତ କର୍ମା। ନିଶା, ଆମର କାର୍ଯ୍ୟକ୍ରମକେ ସ୍ୱାଗତ। ଜୁହାର, ଆଉ କେନ୍ତା ଅଛ? ମୁଇଁ ଭଲ୍ ଅଛେଁ, ଆପଣ? ହଁ, ମୁଇଁ ବି ଭଲ୍ ଅଛେଁ। ଆଉ ତୁମକୁ ଦେଖିକିନା ଆଉ ଟିକେ ଭଲ୍ ଲାଗିଗଲା। ଆଉ ଅନିଶା, ଆମର ଏଇ ପ୍ରୋଗ୍ରାମ ଦେଖିଥିଲ ଉଦିଆଁ ତରା? ହଁ। କେନ୍ତା ଲାଗ୍ସି? ପ୍ରୋଗ୍ରାମଟା ବହୁତ ଭଲ୍ ଲାଗ୍ସି। ମୁଇଁ ବହୁତ ଲୋକକେ ଦେଖିକରି ମୁଇଁ ବହୁତ କିଛି ଶିଖବାକେ ବି ପାଇଛେଁ ଏନୁ। ଯା ହଉ, ବହୁତ ବଢ଼ିଆ ଲାଗଲା। ତୁମେ ଆସଲ ଯେ ଆମର କାର୍ଯ୍ୟକ୍ରମ ଆଉ ସୁନ୍ଦର ହେଇଗଲା, ଆଉ ସୌନ୍ଦର୍ଯ୍ୟ ଦ୍ୱିଗୁଣିତ ହେଇଯାଇଛେ। ଯା ହଉ, ବହୁତ ବଢ଼ିଆ ଲାଗଲା। ତ ଅନ୍ୱେଷା, ତୁମେ କେନ୍ କ୍ଲାସରେ ପଢୁଛ? ମୁଇଁ ପ୍ରେଜେଣ୍ଟଲି 11thରେ ପଢୁଛେଁ, କ୍ଲାସ୍ 11th। 11thରେ କେନ ପଢୁଛ ଏବେ? ଆକ୍ଚୁଆଲି ମୁଇଁ ନିଟ୍ ଲାଗି ପ୍ରିପେୟାର କରୁଛେଁ, ଇଣ୍ଟିଗ୍ରେଟେଡ୍, ଆଉ ଭୁବନେଶ୍ୱରରେ ଆକାଶରେ ପଢୁଛେଁ। ବହୁତ, ଯା ହଉ, ବହୁତ। ତ ଅନ୍ୱେଷା, ତୁମର ପରିଚୟ ଟିକେ ଦେଇଦିଅ। ନମସ୍କାର, ମୁଇଁ ଅନ୍ୱେଷା ଦାସ, ଗୀତାଞ୍ଜଳି ରଥର ଝିଅ, ଆଉ ମୁଇଁ ବେଲପଡ଼ାରେ ପଢୁଥିଲି ନବୋଦୟରେ, ଆଉ ପ୍ରେଜେଣ୍ଟଲି ମୁଇଁ ଭୁବନେଶ୍ୱରରେ ଅଛେଁ। ଯା ହଉ, ବହୁତ ବଢ଼ିଆ ଲାଗଲା। ଗୀତା ନାନୀ, ସେ ତ ବହୁତ ବଢ଼ିଆ କବିତା ଲେଖସନ୍, ଆଉ ତୁମେ ତାଙ୍କର ଝିଅ, ସେଥିର୍ ଲାଗି ସେ ନାନୀ ଯେନ୍ତା ଡ୍ୟାନ୍ସ କରୁଥିଲେ, ତୁମକୁ ବି ସବୁ ଡ୍ୟାନ୍ସ ଜଣା ଅଛି, ବଢ଼ିଆ କବିତା ରିସାଇଟିଂ ବି କରୁଛ, ବହୁତ ବଢ଼ିଆ ଲାଗଲା। ଅନ୍ୱେଷା, ତୁମେ ତ ବହୁତ ବଢ଼ିଆ କବିତା ରିସାଇଟିଂ କରୁଛ, ତ ଆମେ ପହଲା କାର୍ଯ୍ୟକ୍ରମର ଶୁଭାରମ୍ଭ କର୍ମା ତୁମର ଗୋଟେ ସୁନ୍ଦର କବିତାରୁ। କବିତାର ଶୀର୍ଷକ ହେଲା मैं वो नहीं। मैं वो राह नहीं जो मंजिल से पहले ही मुड़ जाऊं, मैं वो नहर नहीं जो किसी नदी संग जुड़ जाऊं, मैं वो ख्याल नहीं जो मन ना खटक जाऊं, मैं वो मुसाफिर नहीं जो बीच रास्ते भटक जाऊं, मैं वो कांच नहीं जो किसी के हाथों टूट जाऊं, मैं वो आदत नहीं जो इतनी आसानी से छूट जाऊं, मैं वो ख्वाब नहीं जो आँख खुलते ही खो जाऊं, मैं वो उम्मीद नहीं जो वक्त के साथ सो जाऊं, मैं वो जुबान नहीं जो जांतों के बीच चब जाऊं, मैं वो शोर नहीं जो चीखों के बीच दब जाऊं, मैं वो रोशनी नहीं जो आता अंधेरा देख डर जाऊं, मैं वो शेरनी नहीं जो शिकारी के गोली से मर जाऊं। ଧନ୍ୟବାଦ। ୱାଓ, ଏତେ ବଢ଼ିଆ, ମାନେ ମିନିଂଫୁଲ ସବୁ କବିତା, ମାନେ ବହୁତ ବଢ଼ିଆ ଲାଗୁଛି। ଆଉ ସବୁ ପୁରା ମିନିଂଫୁଲ କବିତା, ମାନେ ଆଗରୁ ବି ଆମର ସେ ପ୍ରୋଗ୍ରାମରେ ବି ମୁଇଁ ଶୁଣିଥିଲି, ବହୁତ ବଢ଼ିଆ ଲାଗଲା। ଅନ୍ୱେଷା, ଧନ୍ୟବାଦ ଏତେ ବଢ଼ିଆ ଗୋଟେ କବିତା ଭେଟି ଦେଇଥିବାର ଲାଗି। ତ ଅନ୍ୱେଷା, ତୁମକୁ କାଣା ଖାଇବାର ଲାଗି ଭଲ ଲାଗ୍ସି? ଖାଇବାର୍ ଲାଗି ହେନ୍ତା ତ କିଛି ପର୍ଟିକୁଲାର ଭଲ୍ ନାଇଁ ଲାଗେ, ବାକି ନାନ୍। ନାନ୍ ବେଶୀ ଭଲ ଲାଗ୍ସି? ପଞ୍ଜାବୀ ଖାନା ମାନେ ଟିକେ ବେଶୀ ଭଲ ଲାଗ୍ସି। ଓ, ଯାଅ, ବଢ଼ିଆ, ବଢ଼ିଆ। ଆଉ ଏନ୍ତା କେନ୍ ଜାଗା ଅଛି ଯେନିକି ବୁଲି ଗଲେ ମାନେ ଭଲ ଲାଗ୍ସି, ମନ ଶାନ୍ତି ଲାଗ୍ସି, କେନ୍ ଜାଗା? ପାହାଡ଼ି ଏରିଆ ମାନେ, ନେଚର ପାଖେ, ଏନ୍ତା ଯେନ ଗଛ ମାନେ ବହୁତେ ଥିବେ। ହଁ, ହଁ, ହଁ। ହେନ୍ତା ଜାଗା ମାନକୁ ଯେନ ମାନେ ହଁ, ମାନେ ପ୍ରାକୃତିକ ସୌନ୍ଦର୍ଯ୍ୟ ଯେନ୍ ନାଇଁ କେଁ? ବହୁତ ମାନେ ଏନ୍ଜୟ କରବାର୍ ଲାଗି ଭଲ ଲାଗ୍ସି ସେ ଜାଗାକେ, ନାଇଁ? ମତେ ବି ଭଲ ଲାଗ୍ସି ସେନ୍ତା ଜାଗାକେ ଗଲେ। ତ ଅନ୍ୱେଷା, ମାନେ ଆମେ ଦେଖ, ଆମେ ମଣିଷ, ଆମେ ସମସ୍ତଙ୍କୁ ଜୀବନରେ ଜଣେ ଜଣେକେ ନାଇଁ କେଁ ଆମର ଆଦର୍ଶ ବୋଲି ଭାବିଥିସୁଁ, ଏନ୍ତା ଆଇଡିଆଲ। ତ ତୁମେ ସେନ୍ତା କାହାକେ ତୁମର ଜୀବନର ଆଦର୍ଶ ବୋଲି ଭାବସ? ମୋର୍ ଜୀବନରେ ମୁଇଁ ବହୁତ ଜଣଙ୍କନୁ ବହୁତ କିଛି ଶିଖବାର୍ ଲାଗି ପାଇଛେଁ। ବାକି ସବକନୁ ଅଧିକା ମୋର୍ ମା'ନୁ ବି ବହୁତ କିଛି ଶିଖିଛେଁ। ସେ ମତେ ଗୁଟେ ଭଲ୍ ଡ୍ୟାନ୍ସରଟେ, ଗୁଟେ ଭଲ୍ ଆର୍ଟିଷ୍ଟଟେ, ଗୁଟେ ଭଲ୍ ପୋଏଟଟେ, ଇ ସବୁ ବନବାରଟା ଶିଖେଇଛେ, ବାକି ସବକନୁ ଅଧିକା ସେ ମତେ ଗୁଟେ ଭଲ୍ ଇନସାନ ବନବାରଟା ଶିଖେଇଛେ। ଯାହା ହଉ, ବହୁତ ବଢ଼ିଆ ଲାଗଲା। ପ୍ରକୃତରେ ଆମେ ସମସ୍ତେ ଆଜିକାଲି ମା ବାପା, ପ୍ୟାରେଣ୍ଟସ୍ ମାନେ କାଣା ବୋଲୁଛନ୍, ଖାଲି ପଢ଼ ପଢ଼ କହୁଛନ୍ ଛୁଆ ମାନଙ୍କୁ, ଆଉ ବଡ଼ ମଣିଷ ହ ବୋଲି ଭାବୁଛନ୍, କିନ୍ତୁ ଭଲ୍ ମଣିଷଟା ନାଇଁ ସିଏ କରିପାରବା। କିନ୍ତୁ ବହୁତ ଭଲ ଲାଗଲା ଯେ ଏତେ ସଂସ୍କାର ଦେଇଛନ୍ ନାନୀ, ଏତେ ବଢ଼ିଆ ସେ ତୁମକୁ ଗୁଟେ ଭଲ୍ ମଣିଷ ହେବାରଟା ଶିଖଉଛନ୍। ବହୁତ ଖୁସି ଲାଗଲା। ନାନୀକେ ତୁମେ ଆଦର୍ଶ ବୋଲି ଭାବୁଛ, ବହୁତ ବଢ଼ିଆ। ନାନୀଙ୍କର ସାଙ୍ଗେ ତ ମୁଇଁ ସବୁବେଳେ କଣ୍ଟାକ୍ଟରେ ଆସି, ମତେ ବହୁତ ଭଲ ଲାଗ୍ସି। ଆଉ ଛୋଟ ବେଲେ ବି ଦେଖିଥିଲି ତୁମକୁ, ମାନେ କେତେ ଛୋଟଟେ ଥିଲ, କବିତା ରିସାଇଟିଂ କରୁଥିଲ, ବହୁତ ବଢ଼ିଆ, ଯାହା ହଉ, ଭଲ ଲାଗଲା। ଅନ୍ୱେଷା, ତମେ ତ କେତେ ବଢ଼ିଆ ରଙ୍ଗୋଲି ମାନେ ବି କରୁଛ, ମୁଇଁ ତ ଦେଖିଛେ, ଆମେ ଚାହେମେ ଆମର ଦର୍ଶକ ବି ଦେଖିବେ। ଆସୁନ୍ ଦେଖିଦେମା ତାଙ୍କର ରଙ୍ଗୋଲି। ଆଉ ଅନ୍ୱେଷା, ଏତେ ବଢ଼ିଆ ରଙ୍ଗୋଲି ମାନେ କରୁଛ, କେବେରୁ କରୁଛ ତମେ? ମତେ ଆକ୍ଚୁଆଲି ରଙ୍ଗୋଲିରେ ଇଣ୍ଟରେଷ୍ଟ ବହୁତ ଆଗରୁ ଥିଲା, ମାନେ ମୁଇଁ କ୍ଲାସ୍ ସେକେଣ୍ଡରୁ ଏକା ଡ୍ରଇଂ ଶିଖୁଥିଲି, କିନ୍ତୁ ଆମର ସିକ୍ସଥ କ୍ଲାସ୍ରେ ଗୋଟେ କମ୍ପିଟିସନଟେ ହେଇଥିଲା ଆମର ସ୍କୁଲର ରଙ୍ଗୋଲିର, ଆଉ ତଭି ମୋର ରଙ୍ଗୋଲିରେ ବହୁତ ଇଣ୍ଟରେଷ୍ଟ ବଢ଼ିଯାଇଥିଲା। ବାପରେ, କେତେ ବଡ଼ ବଡ଼ ରଙ୍ଗୋଲି, କେତେ ବଢ଼ିଆ ସେ କରୁଛ, ମାନେ ବହୁତ ଖୁସି ଲାଗଲା ମୁଇଁ ଦେଖିଲି। ଆଉ ଯାହା ହଉ, ବହୁତ ବଢ଼ିଆ, ଆଗକେ ଆହୁରି ସବୁ ଜାରି ରଖିଥ, ଆହୁରି ଆଗକେ ବଢ଼, ଭଗବାନଙ୍କର ଆଶୀର୍ବାଦ ସବୁବେଳେ ତୁମର ଉପରେ ଥାଉ। ବହୁତ ବଢ଼ିଆ ଲାଗୁଛି ତୁମର ସାଙ୍ଗେ ଆଜି, ମାନେ ଏତେ ବଢ଼ିଆ, ମାନେ ଅଲରାଉଣ୍ଡର ଗୋଟେ, ମାନେ ସବୁ କଳା ତାଙ୍କର ନେ ଅଛି, ମାନେ ବଢ଼ିଆ ନାଚ ଡେଇଁଛନ୍, କବିତା ରିସାଇଟିଂ କରୁଛନ୍, ବଢ଼ିଆ ଡ୍ରଇଂ କରୁଛ, ଏତେ ବଢ଼ିଆ, ହେଁ? ଆକ୍ଚୁଆଲି କେନ୍ତା କି ଟାଇମ୍ ପାସ୍, ଏବେ କରୁଛ ନା ଟିକେ କମି ଯାଇଛେ? ଏବେ ଟିକେ କମି ଯାଇଛେ, ଯେହେତୁ ନିଟ୍ ଲାଗି ପ୍ରିପେୟାର କରୁଛେ। ପଢ଼ାରେ ବେଶୀ ଫୋକସ୍ କରୁଛ ନାଇଁ କି ଏବେ? ହଁ, ବହୁତ ବଢ଼ିଆ। ଆଗ ଦେଖ, ତମର ଜୀବନରେ ମାନେ ଆମେ ମଣିଷ କିଛି ଗୁଟେ ଆମେ ତ ଭାବିଥିମା ନା, ଆମେ ଆମର ଜୀବନରେ କାଣା ଗୁଟେ ବନମା ବୋଲି, ତ ତୁମର ଜୀବନର ଲକ୍ଷ୍ୟ କାଣା ଅଛି? ମୁଇଁ ନିଟ୍ ଲାଗି ପ୍ରିପେୟାର କରୁଛେଁ, ଯେହେତୁ କି ମତେ ଗୁଟେ ଭଲ୍ ଡକ୍ଟରଟେ, ଠିକ୍ ହିସାବରେ କହେମା ବେଲେ ମତେ ନ୍ୟୁରୋ ସର୍ଜନଟେ ବନବାର ଅଛେ। ଓ, ଯାହା ହଉ, ବଢ଼ିଆ, ବହୁତ ଭଲ୍ ସୋଚଟେ ରଖିଛ। ନାଇଁ, ନାଇଁ, ବନ ବି, ଭଲ୍ ପଢ଼ ବି, ଆଉ ତମର ଜୀବନର ଲକ୍ଷ୍ୟ ସ୍ଥାନରେ ପହଞ୍ଚ। ଆମକୁ ବି ବହୁତ ଖୁସି ଲାଗବା, ଆମେ ତ ବହୁତ ଗର୍ବିତ। ଯାହା ହଉ, ଅନ୍ୱେଷା ଏତେ ଭଲ୍ ଡକ୍ଟରଟେ, ନ୍ୟୁରୋ ସର୍ଜନଟେ ବନଲେ ମତେ ବହୁତ ଭଲ୍ ଲାଗବା। ତ ଅନ୍ୱେଷା, କଥାବାର୍ତ୍ତା ତ ହଉଥିମା, ଆଉ ଗୋଟେ କବିତା ଶୁଣିଦେମା। ବହୁତ ଥର ଦେଖସୁଁ କି ଆମର ପାଖେ ଅପରଚ୍ୟୁନିଟି ଥିସି, କିନ୍ତୁ ଆମେ ଡରି ଯାସୁଁ। ଲାଗ୍ସି କି ଯଦି ଫେଲ୍ ହେଇଗଲା ବେଲେ କେନ୍ତା ହେବା, ସବକର୍ କଥା ଶୁନବାକେ ପଡ଼ବା। ହଁ, ହଁ, ହଁ। ତ ହେଥିର୍ ଲାଗି ଆମେ ଚାହିଁ କରି ବି ସେଟା ନାଇଁ କରିପାରୁ। ତ ଏନ୍ତା କି ଗୁଟେ ମେଟାଫରିକ୍ ପୋଏମ୍ଟେ ମୁଇଁ ଲେଖିଥିଲି, ଯେନ କି ଆମେ ବୁଝିପାରମା କି ଆମର ଯଦି ଚାନ୍ସ ଅଛେ ବେଲେ ଆମକେ କରବାର୍ କଥା। ତ ପୋଏମ୍ର ଟାଇଟଲ୍ ହେଲା पंछी और पतंग। ଆଉ ଇ ପୋଏମ୍ଟା ପଞ୍ଛୀର ନରେଟିଭରୁ ଆମେ ଶୁନମା, ତ ପଞ୍ଛି ଶୁନଉଛେ ଇ ପୋଏମ୍। ऊंचाई से डरती थी, इसीलिए मैंने पंख नहीं खोला। उड़ना तो मैं चाहती थी, पर हिम्मत के साथ ये कभी नहीं बोला। पर आज ये पतंग मुझे आंखें दिखा रही है, आसमान में उड़ने को अपने संग बुला रही है और कह रही है, देख, मेरी डोर किसी और के हाथों में है, फिर भी मैं कैसे झूम रही हूँ। मेरी डोर किसी और के हाथों में है, फिर भी मैं कैसे झूम रही हूँ। जंजीरों से बंधी हुई हूँ, जंजीरों से बंधी हुई हूँ, फिर भी आज़ादी को चूम रही हूँ। तेरे पैरों में ना बेड़ियां हैं, ना हाथों में हथकड़ी है। तेरे पैरों में ना बेड़ियां हैं, ना हाथों में हथकड़ी है, फिर भी तुझे एक ऐसी मजबूरी आ पड़ी है, ये कैसी मजबूरी है कि तूने अपने पंखों को ही मजबूर कर दिया, उन्हें छाँव में कहीं छिपा दिया, उन्हें धूप से दूर कर दिया। क्या तुझे डर है कि सूरज से मिलकर वो कहीं जल ना जाए और उसकी कमी तुझे कहीं खल ना जाए? मेरा क्या है, जब तक डोर किसी के हाथों में है, उसके इशारे पे चलूंगी। डोर कट गई तो हवा के रंग में ढलूंगी। कभी इधर तो कभी उधर भटकूंगी, आखिर पे एक टहनी पे लटकूंगी। कोई बच्चा आके मुझे अपने संग ले जाएगा, एक नई डोर बांधेगा, आसमान से मेरी दोस्ती फिर करवाएगा। हाँ, मिला लूंगी आसमान से हाथ, मिला लूंगी आसमान से हाथ, दो कदम चल लूंगी उसके साथ, फिर एक हद पे वो मुझे मेरे हद का एहसास दिलाएगा। उसी हद पे मैं रुक जाऊंगी। वो दो बार डोर खींचेगा ना, मैं समझ जाऊंगी। पर तेरे लिए तो कोई हद नहीं है, तू सारी हदें तोड़ दे। जरा अपने सपनों को एक नई उम्मीद से जोड़ दे। जिन पंखों को तू बेजान समझती है, इनमें अभी भी जान बाकी है, क्योंकि उनका ये अरमान बाकी है कि वो भी कभी खिलना चाहते हैं, आसमान से मिलना चाहते हैं। बेशक, बेशक उस दिन आसमान जर्द होगा, जर्द मतलब पीला। तू वहाँ पे फर्द होगा, फर्द मतलब अकेला। उस दिन आसमान जर्द होगा, तू वहाँ पे फर्द होगा, तू गिरेगा, तुझे चोट लगेगी, तुझे चोट लगेगी, तुझे दर्द होगा, पर उस दर्द पे छुपे सुकून को जरा महसूस करना। इस बार अपने सपनों से मत डरना, क्योंकि तू जानती नहीं तू क्या कर रही है। तू ऊंचाई से नहीं, गिरने से डर रही है। मत डर, मत डर, क्योंकि आसमान ने धोखा दिया तो जमीन अपनी बाहें फैला लेगी और बड़े प्यार से तुझे अपने पास बुला लेगी। अच्छा, जाते जाते एक फरियाद है, भूलना मत। जाते जाते एक फरियाद है, भूलना मत, मेरी बातें तेरे लिए याद है, भूलना मत। इतना कहकर न जाने कहाँ वो खो गया। हवा के साथ उड़ते उड़ते कहीं अदृश्य सा हो गया। जाते जाते मुझे समझा गया, मुझे डांट गया। मेरे डर में से कुछ सपने वो छांट गया। शायद जिसकी कमी हो रखी थी मुझ में, वो अपने हिस्से से कुछ हौसला बांट गया। अब अपने पंखों से मैं आसमान को नापना चाहती हूँ। मैं सूरज को खोलकर उसके अंदर झांकना चाहती हूँ कि कितनी गर्मी बची है, कितनी आग बाकी है, क्योंकि हिम्मत के मशाल को जलाने के लिए एक चिंगारी ही काफी है। ଧନ୍ୟବାଦ। ୱାଓ, ବହୁତ ହି ବଢ଼ିଆ ମାନେ କବିତା, ଏଥିରେ ବହୁତ ବଢ଼ିଆ ମେସେଜଟେ ବି ଅଛେ। କହେସନ୍ ନା, मंजिल उन्हीं को मिलती है जिनकी सपनों में जान होता है, पंख से कुछ नहीं होता, हौसलों से उड़ान होता है। ବହୁତ ହି ବଢ଼ିଆ, ମାନେ ସୋସାଇଟିକେ ଭଲ୍ ମେସେଜଟେ ଗଲା। ଆକ୍ଚୁଆଲି ଆମେ ନାଇଁ ଡରବାର କଥା, ନାଇଁ କେଁ? ଜାଣା ମାନେ ଆମେ ନାଇଁ କରିପାରୁ କେଁ, ଫିର୍ ଯଦି ବି ଫେଲ୍ ହେଇଯିମା ବେଲେ ଲୋକ୍ ଆମକୁ କାଣା କହେବେ କେଁ? କିନ୍ତୁ ଆମେ କୋଶିଶ କରବାର କଥା, ନାଇଁ କେଁ? ବହୁତ ହି ବଢ଼ିଆ ଜିନିଷଟେ, ସେ ବଢ଼ିଆ ଜିନିଷ ଶିଖବାର୍‌କେ ମିଲୁଛେ ଅନ୍ୱେଷା ତୁମରନୁ ଆଜି। ତ ଅନ୍ୱେଷା, ତମେ ତ ହିନ୍ଦୀରେ ବହୁତ ବଢ଼ିଆ କବିତା ମାନେ ଲେଖୁଛ, ନିଜେ ରିସାଇଟିଂ ବି କରୁଛ, ତ ଆଉ କେନ୍ କେନ୍ ଲାଙ୍ଗୁଏଜରେ ସେନ୍ତା କବିତା ଲେଖୁଛ ତମେ? ମୁଇଁ ହିନ୍ଦୀ ଆର୍ ଇଂଲିଶ ଏ ଦୁଇ ଲାଙ୍ଗୁଏଜରେ କବିତା ଲେଖ୍ସି। ତ ଆମେ ନିଶ୍ଚିତ ଭାବରେ ଚାହିଁମୁ ଇଂଲିଶରେ ଗୋଟେ କବିତା ରିସାଇଟିଂ କରବ। ହଁ। ଆଉ ଗୁଟେ ପୋଏମଟେ ଅଛେ ମିଡନାଇଟ୍, ଏଟା ମୁଇଁ ମୋର୍ ନାଇନ୍ଥ କ୍ଲାସ୍‌ରେ ଲେଖିଥିନି। ଥରେ ଘରେ ଏକଲା ଥିନି ଆଉ ହେନ୍ତା ଫିଲିଂଟା ଆସ୍ଲା ତ ଲେଖିଦେଇଥିନି। ହେନ୍ତା ପୋଏମର ଟାଇଟଲ୍ ହେଲା midnight. It's the great silence and the stars are shining bright with a strange loneliness like all usual nights. Here I feel something, but don't know why. There's a quiet difference in this dark sky. I want to lay on bed, close my eyes and start dreaming, but don't sleep now. These shiny stars are screaming. Just grab your pen and hold a notebook. Come up to the terrace from the stairs and look. Look how beautiful the loneliness is. No one is here to blame you or tease. I sat there and thought for a while. Life is beautiful, so accept it with a smile. Wow, ବହୁତ ବଢ଼ିଆ। ମାନେ ଏକଲା ରହେଲ ମିଡନାଇଟ୍‌ରେ ତ ମନକେ ଆସଲା, ସାଙ୍ଗେ ସାଙ୍ଗେ ଲେଖିଦେଲ, ନାଇଁ କେଁ? ବହୁତ ବଢ଼ିଆ, ମାନେ ଆଗ୍‌କି ସବୁକେ ଜାରି ରଖିଥ, କାଏଁଥିର୍ ଲାଗି କି ସମସ୍ତଙ୍କର ଦ୍ୱାରା ସବୁ ନେଇ ହେଇପାରେ। ଏତେ ବଢ଼ିଆ ମାନେ ଦେଖ, ମାନେ ଇଂଲିଶରେ ଲେଖି ପାରୁଛ, ହିନ୍ଦୀରେ ଏତେ ବଢ଼ିଆ ବି କହି ପାରୁଛ, ସେଥିର୍ଲାଗି ମାନେ ପହଲା ତ ଫାର୍ଷ୍ଟ ତମର ପଢ଼ାକେ ଫୋକସ୍ କର ଫିଲହାଲ, କିନ୍ତୁ ଇ ସବୁ ତମର ଯାହା ଯେନ୍ ଟ୍ୟାଲେଣ୍ଟ ଅଛେ, ପ୍ରତିଭାକେ, ଇଟା ମାନକୁ ବି ସାଙ୍ଗେ ଜାରି ରଖିଥ, କାଏଁଥିର୍ ଲାଗି କି ଭବିଷ୍ୟତରେ ବହୁତ କାମକେ ଦେବା। ଆମେ ମା ସମଲେଇଙ୍କର ପ୍ରାର୍ଥନା କରମୁ, ସେ ତାଙ୍କର ଜୀବନର ଲକ୍ଷ୍ୟସ୍ଥଳରେ ପହଞ୍ଚୁନ୍, ଭଲ୍ ଡାକ୍ତରଟେ ବନୁନ୍। ନ୍ୟୁରୋସର୍ଜନ ବନବାର୍ ଲାଗି ଏମ୍ ଅଛି ନା? ନିହାତି ଭାବରେ ସେଟା ବି ଫୁଲଫିଲ୍ ହେଇଯାଉ। ଅନ୍ୱେଷା, ଆଜି ଆମର କାର୍ଯ୍ୟକ୍ରମକେ ଆସଲ, ଆମକୁ ଏତେ ସମୟ ଦେଇଛ, ବହୁମୂଲ୍ୟ ସମୟ ଦେଲ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଆଉ ବିଶ୍ୱାସ କର, ବହୁତ କିଛି ଶିଖବାର୍‌କେ ମିଲଲା। କବିତା ମାନେ ତ ଏତେ ବଢ଼ିଆ, ମାନେ ମିନିଂଫୁଲ, ଆମର ସୋସାଇଟିକେ ବି ବଢ଼ିଆ ବଢ଼ିଆ ମେସେଜ ମାନେ ଯାଇଥିବା, ନାଇଁ କେଁ? ଆମର ଗୋଟେ ଯେନ୍ पंछी और पतंग ଯେନ୍ ଥିଲା ନା, ସେଟା ନା पतंग पंछी ସବୁ? पंछी और पतंग। ହଁ, पंछी और पतंग, ସେଟା ତ ବହୁତ ହି ବଢ଼ିଆ ଲାଗଲା। ଯାହା ହଉ, ଆଗ୍‌କି ସବୁ ଜାରି ରଖିଥ। ଆଉ ନେକ୍ସଟ ଆମର ଯାହା ବି କାର୍ଯ୍ୟକ୍ରମ ହେବା, ଆମେ ଚାହେମୁ ଅନ୍ୱେଷା ଆମର ସାଙ୍ଗେ ସାମିଲ ହଉନ୍ ବୋଲିକିନା। ଫେର୍ ଦେଖା ହେବା ଆର୍ ଗୋଟେ ନୂଆ ଅଧ୍ୟାୟରେ, ଆଉ ଜଣେ ନୂଆ କୁନୁଆ ସାଙ୍ଗେ। ରହୁଛୁ, ଜୁହାର।